ପାଏନ୍ ତାତି ଆଇଲା ବୋଲେ ସାଙ୍ଗେ ଉପାୟ କରବ, ବୁଝିଲ କି? ନାଗ ସାପ ଛୁଆ ଦେଖ। ଟିକେ ଛାଡ଼। ଟିକେ ଦେଖୁଛୁ। ଚାଲୁ, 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 ଭିତରକେ ଚାଲୁ। ସେ, ର, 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 ର। ହଁ, ଇଆଡ଼କେ ଚେପା। ଡଗର ଖାପନି ଦେ। ଡଗର ଖାପନି। ଡଗର ଖାପନି। ଏ ଧରି ଜାନେ ମାନେ ଅଛି। ମାମୁ, ତୁମେ କହୁଛ? ହଁ। ଖାପନି କେନେ ପକାଲ ଫେର୍ ବୋ? ହେଟା ଗୁଡ଼େ, ତମର ଗୁଡ଼େ, ଗୁଡ଼େ। ଆରେ, ଧର, ଧର, ଧର। ଚେପେଇ ଦିଅ, ଚେପେଇ ଦିଅ। ହେ ମୁଡ୍ ପାସ୍କେ ଚେପ, ହେତ୍କି ଦୂରତାରେ କାହିଁ ହୋ? ଏ ପିଟି ଦିଅ ନା ହେଲେ। ନା, ନା। ମୁଇଁ ଭୁଲ ହେଇଗଲା ବୋଲେ ଭୁଲ ହେଇଯିବା ଫେରି। ତୁଇ ଠିକ୍ ଧରିଥା। ଇଟା ବେଶୀ ଦେମି। ହେନ୍ତା ଉଲେଇ କରମି। ହେଇଗଲା, ଏନ୍ତା ଚେପା, ଏନ୍ତା, ଏନ୍ତା, ଏନ୍ତା ଦୁଇ ଚାରି ଥର ଢୁସି ଦେବ ନାଇଁ। ହୋ, ହୋ, କରବା, ଚେପା ଦେବ। ଟିକେ କିଏ ପିଲା ଆସୁ। ଏଇ ଖାତା ତାରି ଡାକେ ହେଲେ ବୋଇଲେ। ଏ ଲେନ୍ ଛାଡ଼ ନା, ହାତେ ଧର। ଧର, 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 ଧର। ଟିକେ ଧର, ସାଗି। ଏଇ ତ, ଜମା ଖାପିଛ ତ? ପଡ଼ାମି ଇଟା? ହଁ। ଦେଖ ପି। ଦେଖ। ଜାଗା ନା, ମେଟାଲ ଲାଗି। ହଁ, ମେଟାଲ ଲାଗି। ସାଇଜ୍ ନାଇଁ ହେଲା କିନି ଜାଗାଟା। ଯାଉ, ମୁଇଁ ଏନ୍ତା ଦଉଛେଁ। ଯାଉ। ଟିକେ, ଟିକେ ରୁହ। ହଁ, ଧରିକରି ଯାଉ। ଧୀରେ ଧୀରେ। ହଁ, ମୁଇଁ ଧରିକରି ଦଉଛେଁ। ଜାଗା ନାଇଁ ହଉନି ମାମୁ। ଲେଞ୍ଚକେ ନା ହେଲେ ଧର, ଆର୍ ସମୟ ଦିଅ। ନାଇଁ ହୋ। ତାହାକେ ରହିବାର ଲାଗି ଜାଗା ନାଇଁ ହଉଛି। ଏ ଗୋଟେ ନାଇଁ ପାରୁଛ ପୁରା। ଭିତରକେ। ର, ର, ଥ ଭଣ୍ଡାର, ଥ। ର, ଥ, ଆଁ। ଟିକେ ର, ମୁଇଁ ଇଆଡ଼େ ବାଧା ଦେଇଦେସି, ହେ, ଘିଚି ଦେବା। ହେଲା, ଭଣ୍ଡାର ଡବା ତମେ ଇଏ ନାଇଁ କର। ଏ ତୋର ବୁଆ ଆଇ। ଟିକେ ଧରିଯାଅ। ଏ, ଉପରେ ଚାଲ, ହଁ। ଚାଲଲା ଯେ, ଚାଲଲା। ଗୁଖରା ନାଗ ପୁରା ବାବୁ। ଗୁଖରା ନାଗର ଦୁଇ ଗୁଣିଆ ରାଗ ପୁରା, ଯାହାକେ ଧଂସିବ ପ୍ରାଣ ନେବ। ଏ ଚୁଟା କେନ୍ତା ଲଗାମି? ଏ ଦେ, ଚୁଟା ଧର ଭାଇ। ଏ ଭାଇ, ଚୁଟା ଧର ଏ ଦେ। କେନ୍ତା ଲଗାମି ବୋଲି? ଏ ଭାଇ, ଏ ଧର, ଧର, ଚୁଟା। ଦେବୁ। ଏ ର ସୁତ୍ରେ। ଛାଡ଼ ମାମୁ। ର, ର, ର ବାବା, ର। ର, ମୁଡ୍ ଟିକେ ଉପରକେ ଆସୁ। ର, ଇଆଡ଼େ ମୁଇଁ ନେଇଯିମି ଟିକେ କେନ୍ତା କରି କରି। ନାଇଁ, ନାଇଁ, କେନ୍ତି ନେଇଯିବ? ଚପଟି। ହଁ, ଧୀରେ ଧୀରେ ଆଣ, ଧୀରେ ଧୀରେ ଆଣ। ମୁଡ୍ ଟିକେ ଦେଖ, ମୁଡ୍, ମୁଡ୍ ତଲେ ରଖୁଛେ ଦେ। କାୟଦା କର। ମୁଡ୍ ତଲେ ରଖୁଛେ ଦେ। ହଁ, ହୁସିଆର ଇଏ କର। ତଲେ ଅହେରା କରୁଛେ ଶଲା, ଉପରକେ ମୁଡ୍ଟା ଯାଏତା ବୋଲେ ଭଲ୍ ହେତା। ବସ୍ତାରେ ଧରିଥିଲେ କେନ୍ତା ହେଇଥିତା? ସାପ ଧରାଲି ଆମର ଗୋପୀ ଲୁହା ପରେ। ର, ର, ମୁଡ୍କେ ଦେଖିକିରି ଏନ୍ତା କର ବୋଲେ କର, ମୁଡ୍ ଉପରକେ ଗଲେ ଇଏ କରିଦେବ। ମେଟାଲ ଘର କେ ନେଇ ଦେଲେ ମୋର ବୁଦ୍ଧି ଟିକେ ଶୂନ୍ୟ ହେଇଯାଉଛି। ଅରେ ଭଣ୍ଡା, ଜାନିଛେଁ ବୋଇଲେ ହେଲେ ହେବା କାଁ? ଏନ୍ତା କରିଦିଅ। ହେଲା, ହେଲା। ହଁ, ହେଲା, ପୁରା ଟାଇଟ୍ କର। ଗୋପୀ ଲୁହା। କନାବୀର ଗ୍ରାମରେ ନାଗ ସାପ ଉଦ୍ଧାର। କେତେ? ପୁରା ଦେଇ ସାରିଲୁ ନା, ଏଟା ଗୁଖରା ନାଗ। ହଁ। ଆରେ କହୁନ ରେ। ଏଟା ଗୁଖରା ନାଗ। ମୋଲୁ ଘର ଘରକେ ନିଅ। ଇ ପାସେ ନାଇଁ ଛାଡ଼, କାଁ ହଉଛ ତମେ? ଚାଲେ ରହ। ନାଇଁ ବୋରେ। ସେ କାଁ କଲା? ପଲା ରେ। ପଲା।